ດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Official ເນາະ. ມື້ນີ້ບ່າວພູມກະຊິມາຕາມແນວທາງພີ່ນ້ອງຄືເກົ່າເນາະ ສຳລັບຫວຍຮານອຍ VIP ເນາະພີ່ນ້ອງເນາະ ລອບ VIP ເດີພີ່ນ້ອງເດີ. ສຳລັບຮານອຍເນາະ ກໍມາເບິ່ງນຳກັນເນາະ ສຳລັບ VIP ເນາະ ອອກຫຍັງພີ່ນ້ອງ ໃຫ້ເດັ່ນ 2 3 4 ເນາະພີ່ນ້ອງເນາະ. ຜົນມັນອອກບາດນີ້ 565 ຂ້າງລ່າງອອກ 66 ເນາະພີ່ນ້ອງນີ້. ສຳລັບ VIP ເນາະນີ້ ກໍຖືວ່າຫຼຸດເນາະພີ່ນ້ອງເນາະ ຫຼຸດເດີພີ່ນ້ອງເດີ. ສູດນີ້ບໍ່ໄດ້ເລື່ອນເນາະ ສຳລັບສູດຫວຍຮານອຍເນາະ ສູດສາມໂຕນີ້ບໍ່ຄ່ອຍມາເນາະພີ່ນ້ອງເນາະ ຕ້ອງກັບໄປໃຊ້ສູດເກົ່າເລີຍເນາະພີ່ນ້ອງເນາະ. ສຳລັບຮານອຍ ໄປຕາມກັນຕໍ່ເນາະພີ່ນ້ອງເນາະ ສຳລັບຮານອຍງວດວັນທີ 14 ເດີພີ່ນ້ອງເດີ. ບາດນີ້ ຮານອຍ VIP ເນາະພີ່ນ້ອງ. ກໍໄປຕາມກັນຕໍ່ເນາະ ງວດວັນທີ 14 ເນາະພີ່ນ້ອງເນາະ. ບາດນີ້ ສຳລັບຮານອຍ VIP ເນາະພີ່ນ້ອງ. 468 ສຳລັບຮານອຍເນາະ VIP ເດີພີ່ນ້ອງເດີ. ຮານອຍ VIP ງວດວັນທີ 14 ມີນາຄົມ 68 ເນາະພີ່ນ້ອງ. ສຳລັບຕົວເດັ່ນເນາະພີ່ນ້ອງເນາະ ມື້ອື່ນນີ້ ຕົວເລກກໍເປັນພຽງແນວທາງເນາະພີ່ນ້ອງເນາະ ພູມກໍໃຫ້ເພື່ອເປັນແນວທາງເທົ່ານັ້ນເນາະພີ່ນ້ອງ. ໃຜມັກກໍຕາມເນາະ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ. ຕົວເດັ່ນ ບົນລ່າງຄືເກົ່າເດີພີ່ນ້ອງເດີ ຕົວເລກຕ້ອງບົນລ່າງເນາະພີ່ນ້ອງ. ສຳລັບ VIP ມື້ອື່ນເນາະ ໃຫ້ເດັ່ນໄປທີ່ ເດັ່ນໄປທີ່ 3 ກັບ 4 ເດີພີ່ນ້ອງເດີ. ນີ້ສຳລັບ VIP ມື້ອື່ນເນາະ ພູມໃຫ້ເດັ່ນ 3 ກັບ 4 ເນາະພີ່ນ້ອງ. ໃຫ້ເດັ່ນ 3 ກັບ 4 ເດີພີ່ນ້ອງເດີ VIP ສຳລັບຮານອຍ VIP ມື້ອື່ນເນາະ ນີ້ເດັ່ນ 3 ກັບ 4. ທີແລກບ່າວພູມວ່າຊິໃຫ້ເດັ່ນ 2 ກັບ 3 ເນາະພີ່ນ້ອງ. ເດັ່ນ 3 ກັບ 4 ພີ່ນ້ອງ. ເອົາ ມາຈັບຄູ່ນຳບ່າວພູມບາດນີ້ພີ່ນ້ອງ 3 ກັບ 4. 30 31 35 39 ຕົວເດັ່ນຢ່າມັນມາຄູ່ກັນເນາະ 43 45 49 ກັນເບິ້ນພີ່ນ້ອງ. ນີ້ເດີພີ່ນ້ອງ ສຳລັບແນວທາງຮານອຍ VIP ມື້ອື່ນເນາະພີ່ນ້ອງເນາະ. ນີ້ສຳລັບຕົວເດັ່ນເນາະ ບ່າວພູມກໍມັກໄປທີ່ 3 ເນາະພີ່ນ້ອງ. ນີ້ຄືຕົວບ່າວພູມມັກເນາະ 45 ນີ້ບ່າວພູມກໍມັກເນາະພີ່ນ້ອງເນາະ. ນີ້ກໍເປັນພຽງແນວທາງເນາະ ສຳລັບຮານອຍລອບ VIP ມື້ອື່ນເດີພີ່ນ້ອງເດີ. ນີ້ ຕົວເລກກໍເປັນພຽງແນວທາງເນາະພີ່ນ້ອງເນາະ. ຖ້າມັນອອກ 36 ກັບ 37 ກໍຢ່າວ່າບ່າວພູມເດີພີ່ນ້ອງເດີ ບ່າວພູມບໍ່ໄດ້ຈັບໃຫ້ເນາະພີ່ນ້ອງເນາະ. ນີ້ ສຳລັບຊຸດວິນເນາະ ກໍຊິມີຢູ່ເນາະ. ນີ້ມັນກໍຕົງກັນເລີຍທີ່ບ່າວພູມໃຫ້ນີ້ເນາະ ສຳລັບຊຸດວິນຮານອຍ VIP ກໍເນາະ ນີ້ 0345. ນີ້ກໍເປັນພຽງແນວທາງເນາະພີ່ນ້ອງເນາະ. ຢ່າລືມກົດໄລ ກົດແຊ ກົດຕິດຕາມບ່າວພູມ Official ໃຫ້ເດີພີ່ນ້ອງເດີ. ອ້າວ ສະບາຍດີຄັບ.